ଗଲା? ସକାଲେ ବସିଥିଲେ ସେ ପିଲା କାହିଁ ଗଲା ଗୋ? ହାଇ ଗୋ, ହାଇ ଗୋ, ହାଇ ଗୋ, ମୋ ରିକ୍ସାବାଲା। ହାଇ ଗୋ, ହାଇ ଗୋ, ହାଇ ଗୋ, ମୋ ରିକ୍ସାବାଲା। ଏ ଝିର୍କାନୁ ଆସିଛେ ମୁଇଁ ବୁଲି, ମାମୁଲି ସହର। ମୁକ୍ତ ବେଟା ପତର ଥିଲା ଆମର କବାର ଗୋ, ଆମର କବାର। ଝିର୍କାନୁ ଆସିଛେ ମୁଇଁ ବୁଲି ସହର, ମାମୁଲି ସହର। ମୁକ୍ତ ବେଟା ପତର ଥିଲା ଆମର କବାର ଗୋ, ଆମର କବାର। ଗଲି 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 ବୁଲୁଛେ ମୁଇଁ, ପାଗିଲ ମାଡ଼ି ମାଡ଼ି ଗାଁ ସହର ବୁଲି। ଗଲି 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 ବୁଲୁଛେ ମୁଇଁ, ପାଗିଲ ମାଡ଼ି ମାଡ଼ି ଗାଁ ସହର ବୁଲି। ତୁଇ ଏକଲା ଗୋ ମାମା, ମୁଇଁ ବି ଏକଲା। ତୁଇ ଏକଲା ଗୋ ମାମା, ମୁଇଁ ବି ଏକଲା ଗୋ। ଇତା, ଇତା, ଇତା ଗାଡ଼ି ରିକ୍ସାବାଲା। ମୁଇଁ ତ, ମୁଇଁ ତ, ମୁଇଁ ତ ଗାଡ଼ି ରିକ୍ସାବାଲା। ହୀରାକୁଦର ବିଜଲୀ ବତୀ ମାନେ କଲେ ଘେ ଜଲସି। କିଏ ରେ? ହୀରାକୁଦର ବିଜଲୀ ବତୀ ମାନେ କଲେ ଘେ ଜଲସି। ତମର ଏନ୍ତା ଦୁତି ବୁଢ଼ୀ ଚେହେରା ବାଲି ଆମକୁ କଡ଼ା ବୁଢ଼ୀ ଗଲେ କେତିନି କେତେ, କେତିନି କେତେ ମିଲସି। କିଏ ରେ? ଗଛକୁ। ତୁଇ ଯା ଗଛକୁ। ହେଁ? ନେଟି ଡାକେ। ବଡ଼ ଗଛକୁ। ବଡ଼ ଗଛ ପରେ ଧବନା। ବଡ଼ ଗଛ ପରେ ଧବନା। ତମର ଏନ୍ତା ଦୁତି ବୁଢ଼ୀ। ଆଗ ଦୁତି, ମଗ ଦୁତି। ହଁ। ଆମର ତାସା ବାଲାକେ କେତେ ମିଲସନ୍ ମଙ୍ଗନାଜୀ ବାବୁ, ଟିକେ ନେଇଯନ୍। ଟିକେ ଭଲସା। ମାମୁଁ ଗୋ, କଥାଟେ କହେମି, ରିସ୍ମି ହେବ ତ ମାମା? ଗୁଟେ କଥାଟେ କହୁଛେ ମାମା। କାଣା ବୋଇଲ? ଏଡ଼କି ବଡ଼ି ନିଶାର ଦିନ ମାମା, କିଏ ଗୁଟେ ମତେ ଦୁତି ଦୁତି ବୋଲି ଡାକୁଥିଲା ବୋଲେଛେ। ଇ ନାଗା ମତେ ନେଇ ହିଲା ଗୋ। କାଣା ସେଟା କମି ମାମା? ଇଟା ସେ ନାଗା କହେଲ। ହଁ। ହଏ ଗୋ, ହଏ ଗୋ, ହଏ ଗୋ, ମୋର ରିକ୍ସା ବାଲା। ରେ ଗାଡ଼ଛୁଆ, ତୋର କାନେ କିର୍ହା ହେଇଛେ କେଁ? ତତେ ତ ନାଗା କହେଲି ଯେ ନାଇଁ କହ ବଏଲୁ ରେ ଗାଡ଼ଛୁଆ। ନେଇ ହିଲା, ମତେ ନେଇ ହିଲା। କାଣା ସେ କହେମି? ମତେ ନେଇ ହିଲା, ଇନିଟା, ଇନିଟା କହ। ଇନିଟା କହେମି। ଯେତେ ହେତି ନାଇଁ କରମି, ମୋର ଶାନ୍ତି ନାଇଁ ହୁଏ। ହେତି ତୋର କୁଷ୍ଠ ଆଏଲା ବେଲେ କେତେ କରବୁ ଯେ କରବୁ। ଏଛେନ୍ କରମି। ଏଛେନ୍ ନାଇଁ କରେ। କାଏଁ ନାଇଁ କରୁ? ଇହାଦେ ନାଇଁ କରେ ଗୋ। କର ଗୋ। ନାଇଁ। ଦୁତି ଦୁତି ବୋଲି କିଏ ଡାକୁଛେ? ଏତ୍କି ରାତି କାହାର କବାର ଅଛେ? ହାୟ ରେ ଯୁବନ ଜୀବନ। ମତେ କିଏ ଡାକ୍ ଦେଲାନ। ଦେ, ଦେ, ଦେ। ହେ ମୋର୍ ଛାତି ଦୁଲୁକି ଗଲାନ, ମତେ କିଏ ଡାକ୍ ଦେଲାନ। ଏ ଦେଖ, ହେଡ଼କେ ଦେଖ, ହେଡ଼ଫୋନ ଉଲେଇଛେ ଦେଖ। କାଁ ହେଲା? ହେଡ଼ଫୋନ, ହେଡ଼ଫୋନ ଉଲେଇଛେ ଦେଖ, ବାବୁକେ ଦେଖ। ହେଡ଼ଫୋନ। ଦୁତି ଦୁତି ବଲି କିଏ ଡାକୁଛେ, ଏତ୍କି ରାତି କାହାର କବାର ଅଛେ, ହାୟ ରେ ଯିବା ଜୀବନ। ହେ ମତେ କିଏ ଡାକ୍ ଦେଲାନ। ଦୁଇ ବାଦଦା ଅଛନ୍ ଦେଖ, ଠିଆ ହେଇଛନ୍ ଏକେ ସାରେ ଦେଖ, ଏଟା ଦୁଇଟା ଇଏ। ସତେ? ହେ ମତେ କିଏ ଡାକ୍ ଦେଲାନ। ଏ ମୋର୍ ଛାତି ଦୁଲୁକି ଗଲାନ। ମତେ କିଏ ଡାକ୍ ଦେଲାନ, ମତେ କିଏ ଡାକ୍ ଦେ। ହେନ୍ତା ହେସି। ଆମରଟା ବି ହଉଥିସି। ଏ ସୁରେଶ ଗନ୍ଧର୍ବ ପିତା ଗୋଟାଇ ଗୋ ସୁପ୍ରଭା ମୋହରି ମାତା, ସୁପ୍ରଭା ମୋହରି ମାତା, ମାମୁଁ ଗୋ, ସୁପ୍ରଭା ମୋହରି। ସୁରେଶ ଗନ୍ଧର୍ବ ପିତା ଗୋଟାଇ ଗୋ ସୁପ୍ରଭା ମୋହରି ମାତା, ସୁପ୍ରଭା ମୋହରି ମାତା, ମାମୁଁ ଗୋ, ସୁପ୍ରଭା ମୋହରି। ଦୁତି ବଲି କରି ନା ପାଇଛ ଗୋ, ଦୁତି ବଲି କରି ନା ପାଇଛ ମୋର ନାଟକ ଭାମଦାର ଗୋ। ଏ ତୁତି ରସାଲି ନାଟା ମୋର, ତୁତି ରସାଲି ନାଟା। ମାମୁଁ ଗୋ, ହେଲା। ହେଲା ଗୋ। ନେଇ ହେଲା, ବାବୁକେ ଡାକ। ବାବୁକେ ଡାକମା। ବାବୁ ଡାକୁଥିଲା। ବାବୁ କାଣା କରସି? ସେ ଛୋଟ ପିଲା, ସେ ଗୁରସ୍ ପିଉଥିଲା, ନାଇଁ ଗୋ। ବଡ଼ ହେଲାନ। ବାବୁକେ ପରଛା ନାଇଁ ପାରେ। ସେ ଟିକେ ପିଲା, ସେ ରଚେ ପିଲା, ସେ କଲିଆ କାହ୍ନୁ, ସେ ବଂଶୀଧର। ସେ ଘନଶ୍ୟାମ। ସେ ନୋ ପ୍ୟାଣ୍ଟ, ନୋ ଟି-ସାର୍ଟ ଯେନ୍, ନେ ଏବେ ବଡ଼ ହେଲାନ। ହାଁ? ନେ ଏବେ ବଡ଼ ହେଲାନ ଗୋ। ଆଘ ତ ବାବୁ ହେ ନୁଙ୍ଗଲୁ ହେଇକରି ବୁଲୁଥେ। କାଣା ହେଇକରି ବୁଲୁଥିଲେ? ନୁଙ୍ଗଲୁ ହେଇକରି। ସତେ ମାମୁଁ? ହେ ଘର ଯେ, ହେ ଘର ଯେ, ହେ ଘର ଯେ। ଯିମା ମାମୁଁ ସେମାନଙ୍କ ନିକେ। ଟିକେ ବଡ଼ ହେଲାନ ପିଲା, ଟିକେ ସେମାନଙ୍କୁ ଡାକ। କେଡ଼େ ହେଲାନ ଗୋ? ଏବେ ମୋର୍ ସାଇଜ୍ ହେଲାନ ନି। କାହାର ସାଇଜ୍ ହେଲାନ? ତାର ସାଇଜ୍ ହେଲାନି, ତାର ସାଇଜ୍। ହେତାର ସାଇଜ୍ ହେଲାନ? ସାଇଜ୍ ଆସି ପିଲା ଟିକେ ଯହ। ହେତେର ସାଇଜ୍ ଆସି? ହଏ! ବୋଲେ ଇହାଦେ ଗଲେ ଶୁନମେ ମାମୁଁ। ପୁରା ପୁରି ଫିକି, ହେ, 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 ପୁରା ଦୌଡ଼ି ଦୌଡ଼ି ପଲେଇ ଆଇବେ। ତାକର ସେଠି ନ ମନ ଅଛେ। ଯିମା ମାମୁଁ ଗୋ। ତାକର ସେନେ ନ ମନ ଅଛେ, ପିଲା ଏଲେ କହେବା ଦେଖବୁ। ସେନ ମନ ଅଛେ ବେଲେ? ଇ ଅନ୍ଧାରେ ମତେ ଡାକୁଛନ୍। ଯିମା। ସତେ ଯିମା ମାମୁଁ? ବେଲେ ଚାଲ ସିନେ ଯିମା। ଆଇ ଗୋ ନିଜ ପରେ ଥାଇ ଜାଣିଲା ଦୂତୀ, ବାହାରିଲା ଛାଡ଼ି ଗୃହ ବିରତି। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ, ସର୍ବେ ଭୋଗଛନ୍ତି କୃଷ୍ଣ ମାୟାରେ ଯେ ଛାଡ଼ିନ ଗୃହ ବ୍ୟବହାର ଯେ। ବୁଆ ଗୋ, କାଁ କରଛନ୍ ଗୋ ମାମା? ଏ ଘନ ଅନ୍ଧାର ରାତି ଆଇଲା ନ। ପଛେ କହେମା ହେଲା, ପଲେଇ ଆଇଲେନ। ଆଗ ନିଜ।